ଆଜି ହେଉଛି ପବିତ୍ର ଶ୍ରୀରାମ ନବମୀ। ସେ ଉପଲକ୍ଷେ ଆମେ ଶ୍ରୀରାମଙ୍କର 108 ମନ୍ତ୍ର ଜପ କରିବା ଆଉ ଗୋଟେ ସୁନ୍ଦର ଭଜନଟେ ମୁଁ ଗାଇଛି ଶେଷରେ, ତାକୁ ନିଶ୍ଚୟ ଶୁଣିବେ ଆପଣମାନେ। ଚାଲନ୍ତୁ, ଆମେ ବର୍ତ୍ତମାନ ଷ୍ଟାର୍ଟ କରିବା। ଓମ୍ ନାରାୟଣାୟ ନମଃ, ଓମ୍ ଅଭିରାମାୟ ନମଃ, ଓମ୍ କବୟେ ନମଃ, ଓମ୍ ବାଗୀଶାୟ ନମଃ, ଓଁ ଦଶରଥାତ୍ମଜାୟ ନମଃ, ଓଁ ରଘୁବରାୟ ନମଃ, ଓଁ ଭର୍ଗାୟ ନମଃ, ଓଁ ବିଶ୍ୱେଶାୟ ନମଃ, ଓଁ ଜଗଦ୍ଗୁରବେ ନମଃ, ଓଁ ସତ୍ୟପ୍ରିୟାୟ ନମଃ, ଓଁ ଜାନକୀବଲ୍ଲଭାୟ ନମଃ, ଓଁ ସୌମିତ୍ରିପୂର୍ବଜାୟ ନମଃ, ଓଁ କାମଦାୟ ନମଃ, ଓଁ ଆଦିତ୍ୟାୟ ନମଃ, ଓଁ ଈଶାନାୟ ନମଃ, ଓଁ ସୂର୍ଯ୍ୟାୟ ନମଃ, ଓଁ ଆନନ୍ଦରୂପିଣେ ନମଃ, ଓଁ ରାଘବାୟ ନମଃ, ଓଁ ଜାମଦଗ୍ନାୟ ନମଃ, ଓଁ ରାମାୟ ନମଃ, ଓଁ ବାକ୍ପତୟେ ନମଃ, ଓଁ ବିଧେୟ ନମଃ, ଓଁ ପକ୍ଷିବାହନାୟ ନମଃ, ଓଁ ରାମାୟ ନମଃ, ଓଁ ଶାଶ୍ୱତାୟ ନମଃ, ଓଁ ଜଗନ୍ନାଥାୟ ନମଃ, ଓଁ ଜଗତ୍ପତୟେ ନମଃ, ଓଁ ପୁରାଣାୟ ନମଃ, ଓଁ ରାମଚନ୍ଦ୍ରାୟ ନମଃ, ଓଁ ରାଜରାଜାୟ ନମଃ, ଓଁ କୌଶଲ୍ୟନନ୍ଦନବର୍ଦ୍ଧନାୟ ନମଃ, ଓଁ ବରାଣାୟ ନମଃ, ଓଁ ରଘୁନାଥାୟ ନମଃ, ଓଁ ସତ୍ୟାୟ ନମଃ, ଓଁ ଶ୍ରେଷ୍ଠାୟ ନମଃ, ଓଁ ବିଭବେ ନମଃ, ଓଁ ଶାନ୍ତାୟ ନମଃ, ଓଁ କମଳେକ୍ଷଣାୟ ନମଃ, ଓଁ ରବୟେ ନମଃ, ଓଁ ଘୃଣାୟ ନମଃ, ଓଁ ଅନାମୟାୟ ନମଃ, ଓଁ ସୌମ୍ୟାୟ ନମଃ, ଓଁ କରୁଣାମୟାୟ ନମଃ, ଓଁ ତପମୂର୍ତ୍ତୟେ ନମଃ, ଓଁ ପଶୁଧାରିଣେ ନମଃ, ଓଁ ବରଦାୟ ନମଃ, ଓଁ ଶ୍ରୀପତୟେ ନମଃ, ଓଁ ଶ୍ରୀ ସାରଙ୍ଗଧାରିଣେ ନମଃ, ଓଁ ଚିନ୍ମୟାନନ୍ଦବିଗ୍ରହାୟ ନମଃ, ଓଁ ଶ୍ରୀମତେ ନମଃ, ଓଁ ରଘୁପୁଙ୍ଗକାୟ ନମଃ, ଓଁ ବିଶ୍ୱାମିତ୍ରପ୍ରିୟାୟ ନମଃ, ଓଁ ବାଗିନ୍ମେ ନମଃ, ଓଁ ବ୍ରତଧରାୟ ନମଃ, ଓଁ ବରାଧବଧପଣ୍ଡିତାୟ ନମଃ, ଓଁ ଦଶଗ୍ରୀବଶିରହରାୟ ନମଃ, ଓଁ ବେଦାତ୍ମନେ ନମଃ, ଓଁ ତ୍ରିଗୁଣାତ୍ମକାୟ ନମଃ, ଓଁ ତ୍ରିଲୋକରକ୍ଷକାୟ ନମଃ, ଓଁ ପିତୃଭକ୍ତାୟ ନମଃ, ଓଁ ଜିତାଭାତୟ ନମଃ, ଓଁ ସୁମିତ୍ରାପୁତ୍ରସେବିତାୟ ନମଃ, ଓଁ ରାଜୀବଲୋଚନାୟ ନମଃ, ଓଁ ଜୈତ୍ରାୟ ନମଃ, ଓଁ ଦନ୍ତାୟ ନମଃ, ଓଁ ସତ୍ୟବାଚେ ନମଃ, ଓଁ ସଦା ହନୁମଦାଶ୍ରୟାୟ ନମଃ, ଓଁ ବିଭୀଷଣପରିତ୍ରାତ୍ରେ ନମଃ, ଓଁ ଜାମଦଗ୍ନ୍ୟଦର୍ପଦଳନାୟ ନମଃ, ଓଁ ଉଦ୍ରୋଗଭେଷଜାୟ ନମଃ, ଓଁ ତ୍ରିବିକ୍ରମାୟ ନମଃ, ଓଁ ଧନ୍ୱିନେ ନମଃ, ଓଁ ବରପ୍ରଦାୟ ନମଃ, ଓଁ ରକ୍ଷବାନରସଂହିତାନେ ନମଃ, ଓଁ ସର୍ବଦେବାଦିଦେବାୟ ନମଃ, ଓଁ ମହାଦେବାୟ ନମଃ, ଓଁ ମୁନିସଂସ୍ତୁତାୟ ନମଃ, ଓଁ ମହାଭୂତାୟ ନମଃ, ଓଁ ମହାଯୋଗିନେ ନମଃ, ଓଁ ଜିତାମିତ୍ରାୟ ନମଃ, ଓଁ ଶରଣତ୍ରାଣତତ୍ପରାୟ ନମଃ, ଓଁ ସତ୍ୟବିକ୍ରମାୟ ନମଃ, ଓଁ କୌଶଲେଶାୟ ନମଃ, ଓଁ ହରକୋଦଣ୍ଡଖଣ୍ଡନାୟ ନମଃ, ଓଁ ତାଟକାନ୍ତକାୟ ନମଃ, ଓଁ କୁଷଣତ୍ରିଶିରେହନ୍ତ୍ରେ ନମଃ, ଓଁ ତ୍ରିଲୋକାତ୍ମନେ ନମଃ, ଓଁ ଦଣ୍ଡକାରଣ୍ୟକର୍ତ୍ତନୀୟ ନମଃ, ଓଁ ଜିତେନ୍ଦ୍ରାୟ ନମଃ, ଓଁ ଚିତ୍ରକୂଟସମାଶ୍ରୟାୟ ନମଃ, ଓଁ ମୃତବାନରଜୀବିତାୟ ନମଃ, ଓଁ ରାଜେନ୍ଦ୍ରାୟ ନମଃ, ଓଁ ଜନାର୍ଦ୍ଦନାୟ ନମଃ, ଓଁ ବାଲିପ୍ରମଥନାଥାୟ ନମଃ, ଓଁ ସତ୍ୟବ୍ରତାୟ ନମଃ, ଓଁ ଖରଧ୍ୱଂସିନେ ନମଃ, ଓଁ ସପ୍ତତାଳପ୍ରଭେନ୍ତ୍ରେ ନମଃ। ॐ वेदान्तसाराय नमः। ॐ त्रिमूर्तये नमः। ॐ पुण्यचरित्रकीर्तनाय नमः। ॐ अहल्याशापविसर्जनाय नमः। ॐ जितक्रोधाय नमः। ॐ जगत्त्राणवरदाय नमः। ॐ मायामारीचहन्त्रे नमः। ॐ सर्वदेवस्तुताय नमः। ॐ महोदराय नमः। ॐ ब्रह्मण्याय नमः। ॐ ସୁଗ୍ରୀବବେଷ୍ଟିତରାଜକାୟ ନମଃ। ଆଜି ଶ୍ରୀରାମଚନ୍ଦ୍ରଙ୍କର ଗୋଟେ ଭଲ ଭଜନଟେ ଆମେ ଗାଇବା। ଭଜନର ନାଁ ହେଉଛି ଶ୍ରୀରାମଚନ୍ଦ୍ର କୃପାଳୁ। श्रीरामचन्द्र कृपालु भज मन हरन भव भय दारुणं नवकञ्जलोचन कञ्जमुखकर कञ्ज पद कञ्जारुणं गन्धर्पगणित अमित छवि नवनील नीरद सुन्दरं पटपीटमानहु ताडित रुचि शुचि नौमि जनकसुतावरं भजु दीनबन्धु दिनेश दानवदैत्यवंशनिकन्दनं रघुनन्द आनन्दकन्दकोश चन्द दशरथनन्दनं शिरमुकुटकुण्डलतिलकचारु दारु अङ्गविभूषणम् आजानुभुज शरचापधर सङ्ग्रामजितखरदूषणम् इति वदति तुलसीदास शङ्कर शेषमुनिमनरञ्जनं मम हृदयकञ्जनिवास कुरु कामादिखलदलगञ्जनम्। ବର୍ତ୍ତମାନ ଆମର ଭଗବାନ ଶ୍ରୀରାମଚନ୍ଦ୍ରଙ୍କର ଭଜନଟି ସମ୍ପୂର୍ଣ୍ଣ ହେଲା। ଆଜିର କାର୍ଯ୍ୟକ୍ରମ ଏଇଠି ରହିଲା। କାଲି ଗୋଟେ ନୂଆ ଭଜନ ସହିତ ଆମେ ଦେଖାହେବା। ଭିଡ଼ିଓଟିକୁ ଦୟାପୂର୍ବକ ସମସ୍ତଙ୍କ ସାଙ୍ଗେ ସେୟାର କରିଦେଲେ ସମସ୍ତେ ଭଗବାନ ଶ୍ରୀରାମଚନ୍ଦ୍ରଙ୍କର ଏ 108 ନାମ ଆଉ ଏ ସୁନ୍ଦର ଭଜନଟି ଶୁଣିପାରିବେ। ଓମ୍ ନମୋ ଭଗବତେ ବାସୁଦେବାୟ।